बहुत भल भाई आई सर। एम सरोज पाड़ी। हाँ सर। ये व्यवहार ठीक नहीं। हेलो सर नमस्कार। नमस्कार कर तुम कहल गोटे कथा करुच गोटे कथा तुम सर कथा कौन ठीक करिया सर हिसाब गाँ से किताब नहीं। डिस्प्यूट सब रमण छे ए ନାଇଁ सॉरी ନାଇଁ ନାଇଁ केन्दुपतर। ନାଇଁ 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 ये ତମେ ଯୋଉମାନଙ୍କୁ ଆଜି 15 ଦିନ ସାଥିରେ କଥା ହଉଛ ଆମେ ସେମିତି ଭାବିଲେ କି ଆମକୁ। ନାଇଁ सर मोर 100 भरोसा ନାଇଁ मु ନାଇଁ बहुत भल भाई आई सर। एम सरोज पाड़ी। हाँ सर। ये व्यवहार ठीक नहीं। नहीं सर ये जो ମୋ ବାତ डिस्प्यूट ଶୁଣିଲେ କି से ନାଇଁ? कर देछन गाँ आपण इनक्वायरी करंदो एबे मते तांक मते ट्रैक्टर तमे सीरियल ଜାଣିଛ कढौजति କି सर। ନାଇଁ ମତେ ଗୋଟେ ପ୍ରଶ୍ନ ଉତ୍ତର ଦିଅ। ମତେ ଜାଣିଛ ନା ଭଲ ଭାବରେ? हाँ भल जान सर। ଭଲ ଭାବରେ ଜାଣିଛ ଆସିଲ ମୋ ସାଙ୍ଗରେ କଥା ହେଲ ପୁଣି नहीं ଦେଖା सर ନାହିଁ बंद है ସାକ୍ଷାତ तो ନାହିଁ जो पानी କଥା ନାହିଁ पड़ेला ବାର୍ତ୍ତା मास ନାହିଁ। 8 तारिख बंद अच्छी रेमबो। ତମେ 8 ତାରିଖରେ ବନ୍ଦ ଥାଉ 5 ମାସ ବନ୍ଦ ଥାଉ 2 ଦିନ ବନ୍ଦ आज्ञा ଥାଉ आज्ञा କି ଚଲେଇଥାଉ सर। କଥାର ମୂଲ୍ୟ ରହିବା ଦରକାର। हाँ सर कथाटा मु सर ଯୋଉଟା केन्दुपतर କଥାର विषय ମୂଲ୍ୟ ନାହିଁ ସେଇଟା ସରୋଜ ପାड़ी ନାହିଁ। आज्ञा आज्ञा ଅଣ୍ଡରଷ୍ଟାଣ୍ଡ? हाँ सर। ଆଉ କଣ ସାର୍ ସାରୁ କଣ ମିଳିବ ମତେ? ତମେ କହିଲ ମୁଁ 2-3 ଦିନ ଭିତରେ ଆସୁଛି ଆଜି ବନ୍ଦ ଦେଖା ନାହିଁ କି ସାକ୍ଷାତ ନାହିଁ। नहीं तो घाट थर बंद है केन्दुपतर किसी डिसाइड हो पारानी तो सर मुझे रही मुझे बापू ନାଇଁ ନାଇଁ जे ତମେ ଲୋକ केन्दुपतर ମତେ ଯାହା डिस्प्यूट ଜଣା अच्छी। ପଡୁଛି ତମେ ବିଜନେସ ଲାଇନ ର ଲୋକ ନୁହଁ ସୁବିଧାବାଦୀ ଲାଇନ ର ଲୋକ। नाई मु सुविधा नहीं सर। ହଁ सुविधा यदि ସେ मुझे ତମେ ଏବେ हबी ସେ आज्ञा ଖାତା आगु କିଏ आम सब ଚଲଉଛି देखू ना। ବେଡସିକି? नहीं सर मु से टाइप रो नहीं ଗୁଡିସର ଏବେ କିଏ ଚଲଉଛି? केन्दुपतर ଗୁଡିସର गुड़ीसर नहीं सर तो पाकिट रेंट हाँ सर आमर मोर सर अच्छी टेंडर। ଚଲଉଛ ତ? हाँ बंद अच्छे 8 तारिख ठू। 8 ତାରିଖ ତମେ ପଇସା ଦବ ବୋଲି କହିଲ ଗୁଡିସର पइसा କାଇଁ ଦେଲନି ତ? नहीं गुड़ीसर सर 2 चल ମାସ ହେଲା बापू ଦେଇନ नहीं ତମେ खाली 2 ପଇସା। लाख टका देइथिली जस्ट जे मागिले पर ନାଇଁ ନାଇଁ 2 आउ ମାସର कहले जे ପଇସା रानी ତମେ हला 2 पर ମାସ मु ହେଲା देइल बतन तो ବିଲକୁଲ बंद ଟଙ୍କା हेला ଟିକେ सर ଦେଇନ। कोन करिया। ହଁ मु बापा मागिला पर 2 लाख देइथिली तापर तो पानी ସେତେବେଳେ पळेला ଆସିଲ बंद ଦେଇଥିଲ हे 2 घाट ମାସ सर ହେଲା बंद ତମେ अछि ଚଲେଇଛ घाट। କାଇଁ କିଛି କହିନ ଆଉ? नहीं घाट तो बंद अच्छे तापर से ନାଇଁ जो ନାଇଁ पेनाल्टी ନାଇଁ जा ନାଇଁ पड़ी थिला ନାଇଁ से ନାଇଁ पेनाल्टी। ତମର କଥା କିଛି ଇଏ ନାହିଁ ଠିକ ଠିକଣା ମତେ ଲାଗୁନି। नहीं सर ଏମିତିରେ ठीक है ହୁଏନି बोले କାମ। ହଁ केन्दुपतर आरंभ हे सेले समय का भेय देले मु भाबिली बोले केन्दुपतर डिस्प्यूट छिडुनी। ନାଇଁ ତମେ ଡିସ୍ପ୍ୟୁଟ ସେଇଟା କିଏ ସେଇଟା ୟାକୁ ସବଲିଜର ଦେଇ ଦେଇଛ ପରା। कागो ହଁ केन्दुपतर तो सर ମୁଦୁଲିକୁ आपण एरिया केन्दुपतर तो किसी ठीक हेलानी सर से तो। ସେ ମୁଦୁଲିକୁ ତମେ ଗୁଡିସର ଟା ଦେଇ ଦେଇଛ ପରା ना ସବଲିଜ ना ରେ। सी क्या मुद्दुल क्या क्या मु लीज होल्डर मुद्दुल कान दे दी सर। ମୋ ପାଖରେ ଏଗ୍ରିମେଣ୍ଟ କପି ଥୁଆ ହେଇଛି ତମେ ଦେଇ ନାଇଁ ଦେଇଛ। ମୁଦି କିଛି ନାହିଁ ତାକୁ ସେ ଯୋଉ 2022 ରେ ପରେ ତାକୁ ଖାଲି ବୁଝିବାକୁ ଦିଆଯାଇଥିଲା ବୋଲେ ସେ ଆରେ ଭାଇ ବୁଝିଲାନି କି ପଇସା ବୁଝିବାକୁ ଦେଲାନି ସେ ଦେଇଥିଲେ ଆଉଟ କଣ ହେଇଗଲା। ଦେଇଥିଲା ଏଗ୍ରିମେଣ୍ଟ ତ କରିଛ ନା। ଏଗ୍ରିମେଣ୍ଟ କପି ମୋ ପାଖରେ ଥୁଆ ହେଇଛି। ଏଗ୍ରିମେଣ୍ଟ ତାକୁ ମୁଁ ଦିଟା ପାୱାର ପେଜ ପାଟର୍ନ ଲେଖା ଦେଇନି ଥୁଆ ହେଇଛି ପାୱାର ମୋ ପାଟର୍ନ ପାଖରେ। ଦେଇନି ତାକୁ। ହଁ ତାକୁ ପାୱାର ପାଟର୍ନ ମୁଁ ଦେଇନି ଜଷ୍ଟ ବୁଝିବାକୁ ଖାଲି ଦିଆଯାଇଥିଲା। ଏଗ୍ରିମେଣ୍ଟ ହଁ ଅର୍ଥ କଣ ଦିଟା ଏଗ୍ରିମେଣ୍ଟ? ଏଗ୍ରିମେଣ୍ଟ କିଛି ନାହିଁ ସେ ମୋର ସେ ସମୟରେ ମୁଁ ଯୋଉ ମୋର ସ୍ୱାସ୍ଥ୍ୟ ଭଲ ନଥିଲା ତାକୁ ମୁଁ ଭାଇ ବୁଝିବାକୁ ଜଣେ 4 ମାସ ଓକିଲ ଦେଲି 4 ମାସ ମତେ ପରେ କଣ ସେ ପଇସା ଦେଲାନି ପଇସା ନ ଦେଲା ପରେ ସେ ଅଟୋମେଟିକ ଆଉଟ ହେଲା ହେଲା। ପଇସା ଦେଲା ନଦେଲା ସେ କଥା ମତେ କୁହନା। ହୁଁ ହୁଁ ଏଗ୍ରିମେଣ୍ଟ ର ଅର୍ଥ କଣ ତମେ କରିଛ? ଦିଟା ମୋ ପାଖରେ ଥୁଆ ହେଇଛି ଏଇଠି ମୋ ସାମ୍ନାରେ। ହଁ ସାର୍ ଥୁଆ ହଉ ଥୁଆ ହେଲେ ହଁ ବର୍ତ୍ତମାନ ସିଏ ମୋର ପାର୍ଟନର ଏତେ ନାହିଁ ମାନେ ସିଏ ତାକୁ ମୁଁ ପାୱାର ବଟନ ଦେଇନି ସିଏ ଏଇଟା କିଏ କୋଉ ମୁଁ ତ ପର୍ଯ୍ୟନ୍ତ ଲିଜ ଅଛି ହୋଲ୍ଡର। ଦିଟା ବା 3 ବର୍ଷ ପାଇଁ ଅଛି ଏଠି। ହଁ ଆମ ସାଡେ 27 ରେ ସରିଯିବ ଆଉ। 27 ରେ 3 ବର୍ଷ ତମେ ଦେଇ ଦେଇଛ ଏଇଟାକୁ। ନାଇଁ ନାଇଁ ମୁଁ ପାୱାର ଆଉ ବଟନ ତମର ଦେଇନି କଣ ତାକୁ। କହୁଛ ସୁଧା? ତାକୁ ପାକିଡି ମୁଁ ପାୱାର ବଟନ ଦେଇନି ଆପଣ ଭଲ ଭାବରେ ଦେଖନ୍ତୁ। ପାୱାର ଆପେଟିନ୍ ନାହିଁ ଭାଇ ଏଗ୍ରିମେଣ୍ଟ ଟା କରିଛ ତା ନାଇଁ ସାଙ୍ଗରେ ଏଗ୍ରିମେଣ୍ଟ ତମେ। ଯୋଉ ସମୟ ବୁଝିଲା ସେ ଏଗ୍ରିମେଣ୍ଟ ସେ ଫୁଲଫିଲ କରିପାରିଲେନି ମତେ ପଇସା ସେ ହଁ ଟୋଟାଲ ଦେଲାନି ଯାହାଫଳରେ ସେ ଡିଫଲ୍ଟର ହେଲା ତେଣୁ ସେ ଆରେ ଆଉଟ ହେଲା। ଡିଫଲ୍ଟର ହଉ କି କଣ ହଉଛି ଏଗ୍ରିମେଣ୍ଟ ତ ଅଛି ନା ତା ନାଁରେ। ଏଗ୍ରିମେଣ୍ଟ ଥିଲେ କିଛି ହବ ଏଗ୍ରିମେଣ୍ଟ ଅନୁସାରେ ସେ ଫଲୋ କଲା କି ଏଗ୍ରିମେଣ୍ଟ ଖାଲି କଣ ଲେଖିଦେଲେ କରିଦବ ହେଲା ତମେ କି। ତାର କଣ ଏଗ୍ରିମେଣ୍ଟ ତ ତା ନାଁରେ କରିଦେଇଛ ତମେ ଏବେ। କିଛି ତା ନାଁରେ କିଛି ବୁଝିବାକୁ ଖାଲି କୁହା ହେଇଥିଲା ପଇସା ସେ ଦେବେ ବୋଲି କହିଲା ପଇସା ମତେ ସେଟା ତ ଦେଲାନି। ଲେଖା ହେଇନି ଏଥିରେ ଆଜ୍ଞା ହଁ ବୁଝିବା ପାଇଁ ପଇସା ଅଛି ଲେଖା ବୋଲି। ହେଇଥିଲା ପଇସା ଲେଖା ହେଇଥିଲା ସେ ମତେ ଦେଲାନି ପଇସା ତେଣୁକରି ସେ ଆଉଟ ହେଲା। ଆଉଟ ହେଲା ବୋଲି କହିଲେ ତମେ ପାଟିରେ ଆଉଟ କାଗଜ ପତ୍ର ଆଉ ଲେଖିକି କାଗଜ ଦେଇଛ ପତ୍ର କେତେବେଳେ? ସେ ଚାବି ପକେଇଲା ମୋର ଚଲେନି ସେ ସମୟରେ ଯିଏ ତହସିଲଦାର ତାହେଲେ ଥିଲେ କଣ ଏଡିଏମ କରିବ ସବୁ ଥିଲେ ତମେ ସେ ଭାଇ କୁହ ବିଷୟରେ ମତେ ଏତେ କଥା ବୁଝୁନ ତମେ। ସେ ବିଷୟରେ ଜାଣିଛନ୍ତି ଆଇନ ସବୁ ଅନୁସାରେ ମାନେ ସବୁ ଥାନା ବି କଥା। ଜାଣିଛି ସମସ୍ତେ ଜାଣିଛି କଲେକ୍ଟର ବନ୍ଧ ସାର୍ ଏ ବିଷୟରେ ସବୁ ଜାଣିଥିଲେ ତା କଲେକ୍ଟର ବିଷୟରେ। ଜାଣନ୍ତୁ ଯିଏ ଜାଣନ୍ତୁ ମୋର ସେଥିରେ କିଛି ଦେବାର ନେବାର ନାହିଁ ବାପା ମତେ। ଆଜ୍ଞା ଆଜ୍ଞା କଲେକ୍ଟର ରାମ ଭୀମ ମତେ ବୁଝନ ସାର୍ ବୁଝିଲ ସାର୍ ନା। ଡୋଣ୍ଟ ସେ ଲାଇକ ଦିସ୍। ମତେ ଆଜ୍ଞା। କଣ ତମେ ଆଇନ ବୁଝଉଛ ଇଏ ବୁଝଉଛ। ନାଇଁ ନାଇଁ ମତେ ମତେ ଭାବିଲ ଆପଣ କି ସେ କହିଲେ ଇଏ ତାକୁ ଭଳିଆ ଦେଇଦେବି କହିଲୁ ମୁଁ ତାକୁ ଦେଇନି ତାକୁ କୁଆଡେ ଦେଇଥିଲି ପାୱାର ଦେଇଦେଲା ବଟନ କଣ ଦେଇଥିଲି ଏଗ୍ରିମେଣ୍ଟ ଟା ମୋ ଦେଇଥିଲେ ହେଇଥାନ୍ତା। ପାଖରେ ଥୁଆ ହେଇଛି ହଁ ପାଖରେ ଅଛି। ଥୁଆ ହେଲେ ତାକୁ ପାୱାର ବଟନ ମୁଁ ଦେଇନି ସେ ପାୱାର ଅଫ ବର୍ତ୍ତମାନ ଆଟର୍ଣ୍ଣି କଣ ଏଗ୍ରିମେଣ୍ଟ ଅର୍ଥ କଣ ପାୱାର ଅଫ ଆଟର୍ଣ୍ଣି ଏଗ୍ରିମେଣ୍ଟ ହ୍ୱାଟ ଇଜ ଦ ଅର୍ଥ ଡିଫରେନ୍ସ ୟୁ ନୋ। ଏଗ୍ରିମେଣ୍ଟ 17 ବନ୍ଦ ଦିଆହେଇଛି ତାକୁ ମୁଁ ହାତ କାଟିକି ଦେଇନି ତାକୁ 17 ବୁଝିବାକୁ ପର୍ଯ୍ୟନ୍ତ ଜଷ୍ଟ ଅଛି ସେଇଟା। ଦିଆଯାଇଥିଲା। ତାକୁ ବୁଝିବାକୁ ଦିଆଯାଇଥିଲା କଣ୍ଡିସନ କରାଯାଇଥିଲା ସେ ମନ୍ଥଲି ମତେ ଦେବି ବୋଲି ସେ ଆରେ ଭାଇ ଦେଲାନି ସେ କଣ ଲେଖା ଫୁଲଫିଲ ହେଇଛି ତମେ କରିପାରିଲାନି। ପଢିକିରି ଏଇଟା ସତ କରିଛ ନା ଖାଲି ସତ ହଁ କରିଛ? ଖାଲି ସନ୍ଦେହ କଲେ ସେ ମତେ ଏଗ୍ରିମେଣ୍ଟ ଯୋଉ ପ୍ରକାର କରିଥିଲା ସେ ସମୟରେ ସେ ଫୁଲଫିଲ କରିପାରିଲାନି ମତେ ଦେଲାନି ପଇସା ନ ଦେଲେ ତାକୁ ମୁଁ ଛାଡିକି ନଦେଲେ ହେଲେ ତମେ ତାକୁ ଏଗ୍ରିମେଣ୍ଟ ରୁ ଇଏ କଲନି। ଏଗ୍ରିମେଣ୍ଟ ଇଏ କ୍ୟାନସଲ କଲେ ସେ କରିଦଉନ ଧରା ଏଗ୍ରିମେଣ୍ଟ। ଦେଲାନି ଆମର ରେମ୍ ଟାଇପ ଗୋଟେ ବର୍ଷେ ମତେ ସେ ଚଲେଇ ଦେଲେନି ବର୍ଷରେ ସେ ଲସ୍ ନାଇଁ ମତେ ଭାଇ ଦବ। ଯଦି ସିଏ ନଥିଲା ନା ତମେ ଖାଲି ଏଗ୍ରିମେଣ୍ଟ ଟେଣ୍ଡର ରୁ ହେଇଛି ତାକୁ ଆମର ଇଏ 1.5 ବର୍ଷ କରିଦେଲନି। ଚାଲିନି ରେମ୍ ସେ ବନ୍ଦ କରିକି ରଖିଲେ ତ ତାର ଲସ୍ କିଏ ଦବ। ହଁ
देढ़ वर्ष अरे काल से तमर बंद कर लॉस के रखिले तमके देला नदब पर से मुझे चलेलेनी जाइए मु ताऊ जो एग्रीमेंट देली घाट चलेओ कहला घाट चलेलानी चले कि जदि न चले एग्रीमेंट तमके हाँ मोर कैंसिल से धरा छुआ देलानी बरा मो वाइफ हेले मु कौन नेगिरी करियो अन्य आईन रेमर चलेला अनुसार मो ता वाइफ पाखे हम अछि नेगिरी पुरस्त मुरे चलेला से समय मु तहसीलदार को कहली तहसीलदार कहले अरे भाई सिमित शुण मो काई कथा करलो शुणाय तू भाषण काई दउछ आज्ञा भाषण दियो ना भाषण तो आमे देवा कहू तमे काई भाषण दउछ तेणु मु ताକୁ सिमित କିଛି पावर पेट देइनी हेटी पावर पेटे नी ना बे मो पाखे पीसीएच पाणीग्राही इस बहरमपुर गंजाम हाँ पूरा एग्रीमेंट ताକୁ कॉपीटा अछि मो पाखे हाँ ताକୁ बुझिया दिया दिला ताକୁ मु देई देइनी बुझिया से देखि नै भाई तमे लीज होल्डर मु निजे अछि मु डीलिंग करछि मु पैसा बांधी तमे बांधी डीलिंग मेंटेन सुनाय भाई करछि तमे डीलिंग कले किछि करबे आईन अनुसार एटा होछि मुदुली होछि आर हकदा 27 पर्यंत हम्म तमर किछि नाही हेबे हाँ मु तो रॉयल्टी बांधी निजे जदि तमे हकदार बांधिले नहीं मु कଣ रॉयल्टी बांधी एग्रीमेंट मते वाइफ फार्म गवर्नमेंट किन देला मते वाइफ फार्म गवर्नमेंट किन देला मु तो पैसा बांधी लेबे ए जो रॉयल्टी पैसा मु बाइजे तानु आइनी ना कथाटा बुझियार अछि ना तमे तमे हम घरे कोन आईनटा अछि कि नहीं नहीं घरे आइन नहीं पैसा तो मु बांधी मु लीजर मु तमे पैसा बांधिले बांधिली कଣ रॉयल्टी हबो? मु वाइफ फार्म आनली रिसीव करली तमे वाइफ हम रिसीव करलो सब करियो हम्म। किंतु एग्रीमेंट ता ना अछि ना हाँ थाउ से नौ न हेले कोन असुविधा हेले आमे का साथरे कथावार्ता करू हाँ करंदो आमे तम साथरे कथावार्ता कलु तमे तो धरा छुआ देलोनी कि नहीं देखा घरे छुआ मिले आगे चलिनी घाट चलिनी आगे बंद घाट अछि चला न चला बाबू डू यू थिंक आई एम ए बिजनेसमैन आगे मु कोन बिजनेसमैन तमळी आइची नहीं नहीं बिजनेसमैन मु कहूची यू आर कि टॉकिंग लाइक दिस जिनसटा कहले एटा तार बोली कहले तो मु कहूची तार कोड एटा हो एग्रीमेंट अछि तार आज्ञा तार हले सी नौ आगे सी नेल नौ ता नार कर दो नले किछ मु ताने दुख नहीं सर दुख कोन करियार अछि कि तमे तो हाथ काटी लिखि दे हाँ मु किछ हाथ काट देइनी पावर देइनी मु बर्तन रॉयल बांधी मु रिसीव गए घर मुंदी मो नारे लियो छला तार किछ नाही ता नार किछ नाही सुना भाई मते तम भितरे बुझा बुझियो कोन करियो मते हाँ सेटा बुझा बुझी समय हबो ये को तमे बुझो आमे जा कथा वार्ता करू बतन मुतुली संगे कथा वार्ता करू करंदु हां आई विल टॉक टू हिम नॉट टू यू ठीक अछि रहि लगे हो फालतू